ယခုမူကကျွန်တော်မှာပေါ်ဦးဤယေရှုကြောင့်ဘင်းဂျိုကိုလည်းတီးချနိုင်တရသည်အနား၌နားထောင်မဲ့ပုဂ္ဂိုလ်တယောက်လည်းအဖော်ရလေသည်အသင်နာအောင်လည်းမအော်ရတော့ပြီကျွန်တော်လည်းတန်ကောင်းမကောင်းကိုကြောက်တင်ပုံးနဲ့ရေး၍မေးသောအခါပြုံးစင်းစင်းနဲ့အချိန်ချင်းခေါင်းညိပြလေရှိသည်ကျွန်တော်မှာအကြီးအကျယ်ကျဉ်းနေ၍ဘင်ဂျိုလက်တန်ချန်ပီယံဘွဲ့တူကိုဆွတ်ခူးနိုင်ရန်အချိန်နီးကပ်လာပြီဟုအောက်မေ့မိပါတော့သည်သို့သောထိုနားထောင်သူပုဂ္ဂိုလ်၏တနေ့တခြားထူးခြားလာပုံကိုကျွန်တော်သတိပြုမိသည်အစပထမတွင်ကျွန်တော်အနီးတွင်နီးကပ်စွာထိုင်၍နားထောင်လေးရှိသည်ငါးရက်ခန့်ကြာသည့်တွင်ကျွန်တော်အနီးမှငါးပေခန့်ကွာသောနေရာကိုရွှေ့၍နားထောင်သည်နောက်ထပ်ငါးရက်ကြာပြန်သောနောက်ထပ်ငါးပေရွှေ့သွားပြန်သည်သူ၏မျက်နှာအမူအရာနှင့်ပြောပုံဆိုပုံတန်နေတန်ထားမှလည်းတနေ့တခြားပြောင်းလဲ၍လာသည်နောက်ထပ်ငါးရက်ကြာပြန်သောနောက်ထပ်ငါးပေကိုရွှေ့သွားပြန်သည်ဤသို့လျှင်၅ရက်၅ပေနှင့်၅ချိန်မြှွှေ့ရသေးသည်26ရက်မြောက်သောနေ့တွင်ပေစိတ်မြကြေသောကျွန်တော်တိတ်ပုကလေးတွေတွင်သူမရှိတော့ပါနေ့လေအားလက်ချင်းသူလာရောက်နားထောင်သင်မာလေးရဲ့နဲ့ပေါ်မလာလေသဖြင့်ကျွန်တော်သည်ကြောက်တဲ့မုံပေါ်၌ဥပိုးရှင်ကြီးခမည်းခါတိုင်းလိုဘာဖြစ်လို့နားမထောင်သလဲဗျကျွန်တော်တယောက်တည်းတီးရတာပြင်းနေဗျာဟုရှည်၍ကြောက်တဲ့မုံကတစ်ဖက်ဘင်ဂျိုကတစ်ဖက်ကိုင်းကနောက်ဖေးပဲရှိသူ့အခန်းကလေးတီကိုလိုက်သွားလေရာသူ့အဲ့ရလိုက်နဲ့အဝတ်စားတို့ကိုတင်းစည်းနေသည်ကိုတွေ့ရ၏ကျွန်တော်ကနောက်မှလက်ကုပ်လိုက်၍ကြောက်တဲ့မုံကိုပြလိုက်လေရာသူသည်စာကုန်းများမဖတ်တော့မောင်ရဲကျုပ်နားမထိုင်တော့ဘူးကွကျုပ်နားနှစ်ဖက်စလုံးအကောင်းဝကတိဖြစ်သွားပြီမောင်ရဲဘင်ဂျိုတန်ကြောင့်ကျွန်တော်မှအကြီးကျယ်အံ့ဩမိကဟင်ခမည်းနားရီကောင်းသွားပြီဟုတ်တယ်မောင်ရဲ့ကျေးဇူးပဲဒါပေမဲ့အခုတော့မောင်ရဲ့လက်တံကိုဆက်လက်နားမခတ်နိုင်တော့လို့ရခိုင်ရခိုင်လူများရဲ့လမ်းစဉ်တိုင်းပြေးတော့မလို့အလိုလေးဗျာကျေးဇူးမတင်တဲ့အပြင်ကျေးဇူးရှင်စီကပဲထွက်ပြေးတော့မလို့အားတော့နာပါရဲ့မောင်ဒါပေမဲ့ကျုံတော့ဟာထိုင်းရံကနေအခုပြန်ကောင်းလာပြီနောက်တစ်ရက်လောက်နေလိုက်ရင်တခါတည်းနားနှစ်ဖက်စလုံးလုံးလုံးမချနိုင်အောင်ကဲသွားတော့မှာတဲ့ဟင်ဒါဘသူပြောတာလဲကျုပ်ဆရာဒေါက်တာသိန်းဆန်ကပြောတာပေါ့ခမည်းသူနဲ့ဘယ်တော့မှတွေ့လို့လဲဟိုနေ့ကဈေးသွားရင်လမ်းမှာတွေ့တာလीသူကဘယ်လိုပြောလို့လဲဒီကျင်းတန်းကျိုးကပေါ်လာတဲ့အတန်ကြောင့်ဘုံတန်နဲ့ short ဖြစ်တဲ့နားဟာပြန်ကောင်းနိုင်တယ်တဲ့ဒါပေမဲ့နားပြန်ကောင်းရင်ကောင်းချင်းတရက်မဆိုင်ပေပြေးလာခဲ့တဲ့ကွာဒီဂျိုကောင်ကြီးဒေါက်တာတန်နဲ့တောက်ခေါက်လိုက်သည်သူမပြောလဲပဲကျုပ်ကပြေးမှာမောင်ရဲ့လက်တံကိုနားမခံနိုင်တော့ဘူးတော်ပါပြီဗျာကျွန်တော်မှအေးမမျိုးလင့်ပေးနဲ့ဒူးဆန်းစွာတွေ့ကြုံရသောအဖြစ်အပျက်တွင်ရန်သူတော်ဒေါက်တာသိန်းဆန်ပါဝင်ရှုပ်ပွေလာသည်နှင့်ဒေါသထွက်ခြင်းအံ့ဩမိခြင်းတို့နှင့်အတူကျွန်တော်စိတ်ထည်တွင်ရှုပ်ပွေလာခါပထမဦးဆုံးစိတ်ကူးလာခဲ့သည့်ကြောက်စေမျိုးကကြောက်တုံကြီးတမျကြီးမားမာကျော်လာသောဘင်ဂျိုချန်ပီယံဘွဲ့တူဆုခူးနိုင်မဲ့စိတ်တက်အဆိုင်ခဲကြီးမှာဟီရိုရှိမားမြို့ကိုအနုမြူပုံချခံရသလိုရုတ်တရက်ရှက်ရှင်းကွယ်ပြောက်သွားရုံသာမကလက်တွေကဘင်ဂျိုကိုပင်ဂွမ်းကနေရိုက်ခွေလိုက်ပါတော့၏။ဤတွင်ဥပိုးရှင်ကြီးသည်သူ၏အထုပ်ဘိုးများကိုပြင်ဆင်ပြီးကကျွန်ုပ်ကိုလှဲမြမကြည့်တော့ဘဲတခါတည်းတုတ်ချေတင်မာတော့၏။ကျွန်တော်သည်အိမ်ထဲကိုပြန်ဝင်လာကပက်လက်ကလထိုင်ပေါ်ထိုင်၍လွန်ခဲ့သောအဖြစ်အပျက်တို့ကိုအပြန်ပြန်အလန်လန်စဉ်းစားရင်းနဲ့စိတ်မချမ်းသာမှုကိုခံစားနေလိုက်ရာတဏှာကြီးမြအကြာတွင်အပြင်ဘက်မှတံခါးခေါက်တံကိုကြားရ၏ဘသူလဲဝင်ခဲဟုပြောလိုက်လျာပေါ်ဦးသည်သူ့ပစ္စည်းအထောက်ပေါ်များကိုသေးဆောင်ကဘွားကနေဝင်လာသည်ကိုမြင်ရသည်တွင်ကျွန်ုပ်မှာဝိထေကဇက်မင်းသားသေးခါနီးကေစင်မိနတ်မင်းပေါ်လာတဲ့ကဲ့သို့ထခုံမတက်ဝင်းသာလုံးဆွတ်သွားကအမလေးပေါ်ဦးရေအစင်းသက်လိုက်တာကွာကျွန်တော်အစင်းသက်အောင်လာခဲ့တာပဲဆရာမင်းမကြိုက်တဲ့ဘင်ဂျိုကြီးငါရိုက်ခွဲပြစ်လိုက်ပြီကွအဲ့ဒါကိုသိလို့ကျွန်တော်လာခဲ့တာပဲဆရာမင်းကဘာသူပြောရလဲကွကိုဘိုးရှင်ကြီးဒေါက်တာသိန်းဆိုင်ကိုပြောင်းအောင်နေပြီလीဟင်ဟုတ်လားမင်းလီတာနဲ့ချက်ချင်းလာခဲ့တာပေါ့ဟုတ်တယ်လीဆရာအေးကွဟိုတုန်းကလွန်နာနေလဲလွန်ပါစီတော့အခုဒိုးဆရာတပည့်နေရောက်အရင်တုန်းကလိုပဲချစ်ချစ်ခင်ခင်နေကြတာပေါ့ကွဟုတ်ကဲ့ဆရာငါမင်းနဲ့ပြန်တွေ့ရတာဝမ်းသာတယ်ကွအရက်တော့ရအောင်
จนนี้ว่าก็ตลอดล่ะพูดไงก็เฮ้ยเสียจนนี้วิสกี้ก็สุราแค่เมียเมียเฉยๆปูเนี่ยเสียงน้องพี่เมียก็เปลี่ยนเนี่ยเส้นเนี่ยจะเส้นเส้นต้องในระยะอันดูกันเลยยิ่งใกล้ลาดีด้วยแต่ก็เข้าแต่หัวใจอาเบียนดิแค่แม่หูอันตันแค่ลีลีเนี่ยเปลี่ยนเลยเนี่ยจนนี้อันลุงเดียวมึงดีอยู่ชาลาดอเท่าดาวติงสังเวลาเลยทีพี่อ้าวจูมินจีเบิกันนี่เปลือ มวยมันรู้เป้าตัวมูลานาเลยขมยาเป็นโจเลยไม่ใช่หรอวะบุกูยังมูยามาข้ารังเกตุชุดตัวมหัศเบกันเดียสีดงกูมีองท่าตะเกตุเปียบยังตัวมูยานเน่มาเหี้ยเจ้ากูตัวเป็นสิสุนีรักกูเป้ตัวเป็นสักข้าไม่ถูกพูดดีเปียบยังติลีดังกูสิวบ่าวจ้าเลยดิตัวโตเจ้าหนูมาขัดดูดูเน่สูบีลาบยาไม่สูบีนิไนมามละ ขมย่าขมย่าเว้ยพี่มีอะไรสินใจจีบเอากูจะมีเนี่ยไม่เป็นใจไม่เป็นใจเสียงไม่เบาอันนี้เราไม่เข้าบูแม่นี่ก็ตุ้มย่าตุ้มีเนี่ยใจนี่ได้ดองไล่ไปอยู่นั่งเชียร์ดีเลยขมย่ามาดีตุ้มย่าเจ้าเลยไม่มาเมียหรือวุสุระอันนี้พี่นี่วิเคราะห์ได้เรื่องเข้าดูกูว่าตัวน้าปลาลูเป็นอยู่ก็เลยเว็บอยู่ดีนี่ได้ดองเอ็มว่าเนี่ยเสียงเบี้ยงลูขมย่าตัวเบี้ยจังเลยเก๋ ขมย่าเจ้าบัวปากก้อนน่ะสิลูเลยอีเมียจะโนก้ามูมูเนี่ยเข้าดีแต่อ่ะตู้มาอดอกเลยใส่ชีดอมูยานเนี่ยลูมิดาฮาเลยลูมาเซมอยปาลูมิดาฮาเลยปากุลอยามาเลยพี่ขมย่าก็รู้ลูอะไรลูกจู่ว่าใครอะไรลูพี่เป็นมาเจนไอ้มามเลยมอยเบียวอะไรเข้าบาร์เลยกูอู้จังแบบมาเลยอะกูอู้มามอยสิ่งอะกูยืนดูคือชัวร์ไม่กี่สัตว์ ชินีบีเฮ้ปากกิสาเลยโอ้เดี๋ยวเลยกูน้าไทยเนี่ยรู้ดีอะกูพี่อังกูไปบ้านเมลูอามาแค่ไรเด้ขมย่าอายุกูเรียกเสียวเองอะน้าไทยน่ะเนี่ยบ้าใจอะไรโอ้งวยตาต้องยามีกิสากูมองเย่ขมย่าเอาไปดูอะงวยตาต้องไปมาเร่เลยเดี๋ยวรู้มองเย่อะกูแม่ลีกาเส้นตะทีกระโดดโดดแดนจริงจริงมีตาสุฮา แต่มันก็กูไม่มองเย่กรีนวิลล่าเอ็นจีโอง่ายวิวนี่ใช่เลยตู้น้าเนี่ยมีสิ่งเยอะกว่ากูเท่าดาเช่นได้สิมากูนี่ละแต่ละจอยมีสิ่งอะไรฉันจะเล่าชาบีน้าก็กูรู้ไม่ชาบูเอ้าตู้น้ากูพี่ของกูนายเว้ยจะต้องไปเมลูพี่อะไรมองเย่อ๋อท่านเนี่ยจะโน้อาภาษาอังกฤษเลยใส่เวลามองเย่ใส่นางาจะรู้กว่าอู้ฮ่าโคตรงาไอ้มาใครเนี่ยมองบูชิเย่น้าไทยนี่ละกู อัตตกลิจจาจางกูเนี่ยรู้มาเว้ยมองบูชิฮะมองยังกูชอบลาบีมองยังเป็นจุดต่างกูจ้าอะไรเนี่ยเชื่อใจด้วยมาเว้ยน่าจะเป็นสั่งลงอ่ะก็ไม่คดีพี่ตัวเราตัวใหญ่เลยที่รออู้จันยาละก็ดูแต่จริงน่าให้หน้าเลยมองบูชิรู้เว้ยเสียด้วยงาปงกูเจนี่มาปงแต่ในชอบพี่บีน้องตัวเราเจนเลยตุลีรอมองบูชิรู้เว้ยจุกก็อัตตุนสิกูเว้ยมองยังก็เป็นจุดต่างที่ไม่สุ่ย ไม่อยากเห็นกังตัวมีเท่านั้นเนี่ยจู่ก็อามาขนาดนี้ไปฮะชีโบโร่กังดีหรอจู่ก็ขมยาโร่จีซากูเลยยูเซียงเวลมาเข้าบุถ้าได้เช่นได้เลยมาเข้าบุจู่วัฒนาปาลูตาเป็นจู่กูดีจ้ะอะคือวัฒนากังโร่เป็นจู่กูรังควายไปไหนไปจู่เต๋อไว้ไปบ้างไหมจู่มาตีบุโสมาตีบุบอยู่ขนาดพี่เป็นตีบ้างมั้งยังดูแต่หนึ่งอะมังโมเชนลองมาทายลีดอเช่นเดียวกันเถอะ พอดีอ่ะไม่ใช่มาบุเจ้าเลยคือใส่บีอัดด้วยอายุจูบิบิบีบ้าไหมฮะเจ้าเป็นโจดีจ้าเนี่ยน้าไทยน่ะพี่อ่ะไม่รู้ขมย่าเลยอายุเสียวเองบีบีอายุสักอะไรพี่เนี่ยมาเว้ยอีโต้จันโอ้ก้ามูมูเนี่ยแค่จะแจ้งพี่ตีได้อ่ะงวยจะต้องก็มีนี่ดอกดาวดาติงสามาใส่ไม่เปียตีเพื่อเจ้าตีตีจะสู้เส้นท้าวอะไรมองเย่มองบูเชนพี่เนี่ยพี่เชิงอะไรดูเลยอันแต่เชิงอะไรดูเลย อ่ะแม่ว่าพี่อ่ะมาเว้ยมองก็ได้เว้นน่าเชื่อจู่จีบีเลี้ยงดังกูแค่เป็นมิงกี้ตาตีไปบ้าฮะขมย่ารู้เนี่ยเอาเยอะจู่จีบีอ่ะจู่ก็ตีไปอ่ะไหมอ่ะไม่รีบอยู่ยี่จะนั่งสิไรยาเย่จู่อู้จะไปเตะเล่นไม่บอยจู่ตัวจริงเนี่ยบัดดูก็ยังได้ยักขมาจีเนี่ยเอาตัวเนี่ยอะไรก็ได้แต่จู่ก็เป็นจู่ตีอ่ะไม่ได้ฮะอ่ะไม่รีบบอกเย่งาวหน่อยไปสามองกุ้ย จันโนมามูมูเนี่ยอีเมียชีตุนตุนดีแต่อ่ะงวยแม่ตัวดาวดาวเต็งสามาตีแค่ไหนเนี่ยที่รู้เลยอะไรก็ไม่เข้าบ้าบุ๋มมองเย่อะไรก็ไม่เข้ารู้
ပါများပေးအောင်မှာလေခမရကဒီလိုလေကျုပ်ရမယ်ငွေတန်းထဲကမောင်ရင်းကိုဘင်းဂျွန်တိကသုံးထောင်ယူခွက်ကျွန်တော်မှရှုပ်ရရမျက်နှာထားကိုပြင်လိုက်ကအော်ကျုပ်ကကျုပ်ကသုံးထောင်ရမယ်ခမရကခွန်းထောင်ယူမယ်ဆိုပါတော့ဟုတ်ပါတယ်မောင်ရေဒါဖြင့်ဦးကအဲ့ဒီကိစ္စမှာငွေခွန်းထောင်လိုချင်နေဆိုပါတော့ဒေါက်တာသိန်းဆံမှာအနည်းငယ်အားရှိလာဟန်နဲ့ ဟုတ်ပါတယ်မောင်ရေကဲဒါဖြင့်ဘိုးကြီးဘန်ကချက်ပုံကိုယူခဲ့စမ်းကွယ်ဒီအယူဆရာဝန်ကြီးငွေခွန်းထောင်ချက်လက်မှတ်ကိုပေးလိုက်ရအောင်ဣဒွေမဒေါက်တာသိန်းဆံမှာမျက်နှာကြီးရုတ်တရက်နေလာကနောက်ထပ်သင်းကြီးမခနိုင်တော့ပဲထိုင်ရမှငောက်ခနေထားပြီးတပါတဲ့တုတ်ချင်တင်မာတော့ဤကျွန်တော်မှာကျွန်တော်ဤအခင်းမကျေဖြစ်လာခဲ့တော့ဂျိုကောင်ရန်သူကြီးဟာအချက်ကြကြကလေးစားချေနိုင်လိုက်သဖြင့် သူအလုံးမခံမရနိုင်အောင်ကျွန်တော်ဤအကြီးကျယ်ဝန်သားလိုက်ပုံမှာပြောစရာစကားမရှိတော့ပါသူထွက်သွားကလေးကရီလိုက်ရသည်မှာပူများပင်တက်လူခမန်းဖြစ်၍ပိုးကပင်နှိပ်ပေးရပါတော့ဤနောက်ဆုံး၌ပိုးကြီးငါဝန်သားလိုက်တာကွာငါတက်တက်မှာဒက်လဝန်သားတာတခါမှမတွေ့ဘူးသေးဘူးကွာဝန်သားတဲ့အထိမ်းမဲနဲ့မင်းလည်းငါနဲ့တူတူအရက်တော့ကွာဆရာတပည့်နေရောင်ပြန်ပေါင်းထုတ်ရင်ပြောကြအောင် သမီးနေဟင်းနေတို့ချက်မနေနေတို့ဟဲ့တို့တောက်လို့ဝါမှာရန်ကုန်တေးကိုသွားပြီးဟိုတယ်မှာစားမယ်ကွာကောင်းပါပြီဆရာတို့တော့မြို့တွေကိုမသွားရမီဆရာတပည့်နေရောက်ဇိန်နဲ့တောက်ရွေးကောင်းနေစင်မှာပင်တိတ်ရှိမှကားတန်ကိုကြားရပြီးဒုတိယတဖန်တကားခေါက်တန်ကိုကြားရသည်အာယူခမန်းဟုဆိုလိုက်သည်နဲ့တပြိုင်နက်တည်းဝင်လာသူတို့ကိုမြင်လိုက်ရသည်တွင်ကျွန်တော်၏မျက်စိနှလုံးမှာ ကိုကိုမယုံနိုင်သလိုရုပ်ရှိပြကနေဖြစ်သွားပြီးအသိန်းနှလုံးကိုအရက်ပြန်နဲ့လောင်းလိုက်တဲ့ကဲ့သို့ထိုကနအတွင်းမှာရှင်ဟွန်တို့ခုလုံးပူကနေအေးကနေစင်ကနေဖြစ်သွားတော့သည်အเจ้าမူကားဝင်လာသူတို့မှတခြားသူများမဟုတ်ကြဣနေယအီကေဟာတွင်နှစ်ယောက်ပြိုင်သူကိုထင်ပြရန်ကျွန်တော်ဘယ်တော့မှတွေးမထင်ခဲ့သည့်ကျွန်တော်၏အဆက်ဟောင်းများဖြစ်ကြသောရန်ကုန်မြို့အလှဘီမှမြင့်တင်တင်မေတ္တကုန်းနဲ့ ရွှေမန်းမြို့အလှထိုက်ခေါင်ရွံ့လင်းအပြိုချိုးတို့နှစ်ယောက်လာ၍ကိုထင်ပြကြခြင်းဖြစ်လေ။နှစ်ယောက်စလုံးမှာပင်ရှိသမျှသူတို့အလှတွေကိုမြည်မြကြအောင်အစွမ်းကုန်ပြင်ဆင်ချေလက်ချေလေလာခဲ့သည်မသိ။လက်ခွေရှင်းမွအချိုးကျနေသောအမုတ်မောက်တို့တွင်နီးထွေးမုံမောက်နေသောပါးပြင်နှစ်ဖက်ဝင်းရံထားသည့်ငပြိုးဖူးရောင်လွင်လွင် ဆူဆူရွှေနေသောနှေးစီမူးတံတန်နှခမ်းတို့နဲ့တီလင်တောက်ပနေသောမျက်လုံကလေးမှာတည်င့အတွင်ရုပ်ချီကြွကြတော့မေအရှိတလေးလေးအယုံတလက်လက်ဖြစ်နေပါတော့၏ကျွန်တော်မှာမမြင်ဘူးထူးကဲ့သောယတနာကိုတွေ့မြင်ရသလိုငါးဆက်ကမျှကြက်သေးသေးပြီးမှရုပ်တရက်တတိယလာကခတ်မမှုနဲ့ပါဆက်သေးလွေလွေတွေ့ရပင်အမလီချောကြပါပြီလှကြပါပြီ ထိုင်ကြပါခမရဘာကိစ္စကြတော့မူလာပါတလေခမရဟေးဟေးပို့ဦးရေပို့ဦးရေဟောဒီပလင်းတွေဖန်ကွက်တွေကိုတင်းစားကွာဒီပစ္စည်းမျိုးတွေကဒီလိုဂုံးတရေရှိမင်းမချိုးလေးတွေရဲ့ရှေ့မှာထားလို့မသိတော့ဘူးကွာပြီးတော့မင်းမမများအတွက်တခုခုစီမံခဲ့ကွာဟုတ်ကဲ့ဆရာကျွန်တော်တို့နှစ်ယောက်မှာကျွန်တော်တို့နှစ်ယောက်ဖြစ်နေပုံကိုတို့နှစ်ယောက်ကကြည့်၍ပြုံးစိစိကြည့်ရင်က မြင့်တင်တင်ကအိုးကိုအေးစီအရက်လေးတောက်တကူတောက်တဲ့တင်မဟုတ်ပါဘူးခမရတခါတလေအစာပြေးဆိုသလိုဝင်းတာတာနဲ့ဟေးမဟုတ်ပါဘူးစိတ်ညစ်တာနဲ့တောက်မိတာပါခမရဘာကိစ္စလာပါလဲခမရလာရင်ကြောင့်ကိုမိတ်ကြားတော်မူပါခမရအခုနာကမမြင့်တင်တင်ရဲ့ဝေးသက်ဖားကကြီးကိုဟောက်ဟီလွတ်လိုက်လို့များရန်လာတွေ့တာလားခမရအမလီဖြစ်နေလိုက်တာရန်တွေ့ရအောင်လာတာမဟုတ်ဘူးရှင် တော့ဒီကောင်းနေတော့မေတ္တကုံကဖြဲ့၍ငောက်လိုက်သည်ဒါဖြင့်ဘာလာလောက်ကြလဲခမမေတ္တကုံနဲ့ရွှေမန်းမီအရွေးခိုင်းလို့လာကြလားခမတလို့ဆိုရင်တော့ကျွန်တော်စီမလာကြပါနဲ့ဥဇိုဝိတ်တို့ဥသူစင်တို့စီကိုတော့ပါခမအမလီဘာတွေရှောက်ပြောနေပါလိုက်လူကြီးကရှက်တတ်သောရွှေမန်းသူကစူလိုက်ပြန်သည်လာတဲ့ကိစ္စကိုအမိတ်ရှိပါအောင်ခမ တို့နှစ်ယောက်ဒီတယောက်ကိုတယောက်ပြုံးစိစိနဲ့ကြည့်ပြီးမှမြင့်တင်တင်ကကိစ္စကတော့ရှင်ခုနကကျမဖေဖေပြောသွားတဲ့ကိစ္စပါပဲရှင်
Pale, Benjo Dibola, come ya. Taro, digama. Tadana de go, Beroma, Benjo Madiroa, Wudo, Sopia like Barre, come ya. Benjo go down, Nelly Cabe, Jacque like Babi. Tomorrow, a cuba, they will keep our shame, Ubiobi, Minded in thee. A be mago lay we. Ubushin, you gay who lamb your right did we. Now time me out that they can. Ubushin thee, Benjo de Longo, kind way, when I believe. อะลีเมียเปลี่ยนอยู่ถั่วไปตัวดิเมียนเนนดิเป็นโจโกจนุบักโกโทไปดอกค่ะติบาชินจม้าเผ่เผ่ด้วยตูอามาขันนาเรไกษาอ้อมยินตัวอ๋อหุบบาเรชินติเมบาจม้ารู้มิมิหน้าเปลี่ยนกองตัวอ๋อชวยแม้นตูญุ่นลุนลิงกะบาท้องเลยเปลี่ยนดิหุเตะขะมะรู้อภิไกษาอเมไกษารู้เตะตี้แต่จาตะโก กูรู้ได้ไปกูตาเปียวนี่จะหาบุหรี่ตุ้มยาไปกูรู้ตุ้ดีจ้องไม่อยากจะหาบุเนี่ยเอาสลงเดี๋ยวมีหน้าเดียวจังซีซีเนี่ยจีไรต่อค่ะบาเลชินกูยิ่งสวยรู้ได้ไปกะอามาลีตามยาไม่เนี่ยดีละค่ะเนี่ยเพื่อนแม่เปียวเนี่ยเอามาละอามีรู้เนี่ยเอาสลงไปจันโอเน่น้องน้องก็พิเคเรหารีกูเปียมีรู้ด้วยจีบ่าวไม่คงจะไปละหูเปียวยิน เรื่องเงี้ยที่สหังกูแต่ที่อันนี้ตอนเมียเราเมียพี่ตัวนี้ยาวอ่ะเมียสิ่งกษัตริย์จีไรดีตัวนี้ยาวดีแต่ยาวกูเดียวพี่องค์ซีซีเนี่ยจีเนี่ยบีมาเฮียนตัวละตัวไม่ได้ก็มีแต่หนึ่งก้าถ้าพี่กูยิ่งสวยกูยิ่งสวยรู้ได้ปะกูพี่จะมาเราใครน่ะเลิกไปเลยจะเอาเมียลิงกี้อะไรพี่ไม่รู้พี่ไหนมาบ้างล่ะพี่ไหนมาเลยจะโน้ตใส่ที่ไหนอ่ะตัวกูพูดตัวพันแต่พี่ตัวดี ห้องมาเลยย่าจะว่าไม่รู้ยังอเมริกจะมาดูกันย่ามาล้างเชียร์ช่วยแม่ดูกันสักแบบทุเรียนดีอีเรนจะโนมาเล่นยังไงอ่ะตัวย่านับไปอีมันมีเรื่องตัวช่วยมีจริงก็แค่อะไรแต่เพียงอาจจะเจอวันมีวันหน้าเพียงนี้ตัวเรื่องกูเนี่ยเล่นอยู่จริงก็ไม่เป็นไรเว้ยถ้าไม่เปล่าที่ก็สักก้าจะต้องบอกทุกคนเลยนะไม่ได้รู้เปล่าฮอลลี่จะต้องไปกูได้ไหมได้ไหมอ่ะเอาไหม โอ้มาปีเลยสิเลยเอ็นนึกว่ากูอยู่ลาดีเนี่ยปลิงก์กูเลยชงเงี้ยกันอันนี้ว่าเปลี่ยนไปยาวเลยดิเก๋ขมยารู้สาวตาวิจังไงบ้างจุดดูเสียไปเนี่ยจุดดูใจใจตัวพี่ว่าได้ไม่ได้เอาไหมแล้วให้ปู่ขอตัวกันน้าวิการอยู่ยาวดีด้วยเป็นอะไรงานไปยังงานการเราไม่มาอยากจะนานเนี่ยเป็นจบเปลี่ยนไปอยู่ดีจังเลยวิ ที่รู้ส่วนยังจะโน้เลี้ยงพี่อามาเวสิอาไม่งานเลยที่รู้มาเลิกสามวันเองกว่าอะคุณดีมากกว่าวันนั้นจะดีรำมาเผาด้าอะลูกตัวเนี่ยดีมาไว้กว่าอะลูกตัวเนี่ยสูบบุหรี่เล็กแต่พี่มีดีมาละเสียมาหอบบุกเอะเช่นเนี่ยดีมาหอบเยอะนะเป็นรู้เช่นเนี่ยเลยที่รู้เลยกว่าวันนั้นสาวสาวบีแสดงนายกันนี่นี่เลยเลพี่เต้าเชิงนายทีแต่นี่ก็ต้องนายไปดีบีไหม เอ้ดีตรงไหนด้วยมามีงานมีอะไรก็การเนี่ยตัวพี่เลยนี่รับบอกไว้มาเข้าห้องละเดี๋ยวเราส่วนเนี่ยก้าวมาเลยเสียโน้เสียมีอะไรก็รู้ที่เกี่ยวกับเฮมาละเอ้อะไรก็ตีจังล้อมาบอกว่าจะเป็นเสียก็ไม่ต้องชูมาเลยเอ้อะไรก็เลยแค่เด็กกว่างานนี่เอาสนุกใจนี่เลยฮ่าเสียก็เลยรับมาจีไรจ้ะไม่พี่ไหนน้ากูเอ้กว่าจีลงมาบอกเกี่ยวกับจ้าไหม ที่มาเสียอภิญญ์ก็ยังอยากเชื่อเช่นจริงว่ามันขนาดไหนอ๋อมาดีมุลหมู่เนี้ยเนาะแต่ดูภาษาการเชื่อบ้าไหมใจบ้าไหมหรือเปล่าล่ะมาดีไหมหรือเปล่าไรเนาะเอ้เฮ้ไม่เป็นไรจังก้าวหนีกูจันโอรสเนี่ยอภิญญ์ก็ชอบดอกค่ะตัวนี้เอาดีที่ดูได้ไม่ในใจอยู่จันโอรสนี่ก็ชอบดีด้วยจันโอรสมีหน้ากูมองอยู่จีดีจันโอรสก็หันหน้าไปเนี่ยเอ็งดูจีนไม่ตาขวัญเนี่ยมาไม่ได้เรียนดู มาอยู่ในเรนโดจะโน้มดีหน่อยเนี่ยด้วยวันนี้ว่าอะไรขมยาโอ้แค่ดีๆเปล่าเลยยาเนี่ยสั่งลงงานยันหน้าเปียตัวบีมีเด็กหนึ่งอ่ะเฮ้คุณน้าอารู้กูอีสุก้าตีมันลุลุเนี่ยเนี่ยขยันแต่งกะลีก้าปาลาดีเฮ้ยอะคุณรู้กูสุดไปก้าแต่บ่มันดูบุษราโก้บีอ่ะอเมริตู้ดูไปอลูเวลไลน์นี่ลุลุเนี่ยเด็กหนึ่งอลูกูรู้มันไล่ปูเร่ช่วยแม่ตุกะลีก้าในแค่กะลีไม่ไล่ดี อ๋อตู้เด็กก็ตู้เสียก็ชิดด่างก็พี่ลุยลุยนู่นนี่นู่นก็มาตู้เด็กเบลล์มันชิดจ้าเว้ยจันโอ้ก็ว่าอยู่ไหนลีดีอีเรื่องมีเด็กนึงก็
ခလေကိုခစာကောင်မေခရအမလီခပတရရှင်ခပတ်ကိုစကြအမလီဒါမျိုးရေရှုံးမာလာလု့ကျနကမူလာမူလာကြီးလုပ်လိုက်ပြန်လေ။အဟုပါကိုစရေလလင်ကိုချင်တီာမ်ရှမသူကပါအကြမခံမြုပြန်လေ။နေရောစလုံးပင်သနာစာမျာခုံလေရေရှိရေကျနမျာကိုကြည်နေကြသည်။ ကျွန်တော်မှာနေလေကပင်တသက်နဲ့တကိုဘင်ဂျိုကိုမတီးတော့ပါဘူးဆုံးပြတ်ထားခဲ့ရာသို့တော့အချစ်ဟောင်းများရဲ့အစ်တောင်းချင်းကိုတွေ့ရသည့်တွင်တန်ကအားဖျားမမဆန်နိုင်ဆိုတဲ့ကိတော့မျက်နှာပွေအားဒီငနွားမခန့်နိုင်တော့ပါထို့ကြောင့်ဦးဦးမျက်နှာအရိုက်ကဲကိုတရှက်မြကြည့်ပြီးလျင်ကဲကဲချစ်ရင်တီးဆိုလို့တီးပါတော့မေဒီကတီးပြီးရင်လဲချစ်ရမယ်နော်ရှင်းရှင်းလေးပြောပါအောင်နို့ပြီးမှ ခွေးမကြီးခွေးကလေးတွေလှည့်စားတယ်လို့မလို့ကြပါနဲ့အောင်အမလေးကိုဆွေရေမိန်းကလေးတွေအဆက်ကိုငှက်ပြီးတလောက်ပြောနေတာတော်ရုံပေါ့သူ့ကိုကလွန်လွန်းနေဟုမျက်နှာလင်းကပြန်ဆောင်ထုတ်လိုက်သည်ကျွန်တော်စိတ်ထဲမှာသူပြောတိုင်းမြွလွင်လင်းကကွင်ရွေလာလေသဖြင့်ရွှေမန်းသူဘက်ကိုပါမသွားအောင်ပိုက်ပင်လိုက်ခြင်းဟုထင်လိုက်သည်သို့တော့ယခုအချိန်ထိကျွန်တော်မှာဘယ်သူ့ကိုယူရမလဲဟုမခွဲဝေနိုင်သည်နှစ်ယော
can so muddi, shout at Lunya Chani, Chojang, Anna Ladi ne, not her mabili dove, Pone, I mean Hadi die, a chain at a qua, Nepanga saiwe dear, could he be like little e? Gay, Menepa, sit an eye shaw, Lulino amigo labo widow, didn't know Lulino nearby like you know, Binjo not hanga. Emily, Jesu de Marashi, Jamaru Gado, Namra Viazine, Gay, Tommy Kusu ye. Chenodi, the wrong model gaji, yodi, yabu, thought it da, Miojini, bima. Qua, Yana boy win like dane, a movie dwarabi, now try sugar and qua. Who guess ya? Chenorosia, the windy aldi, a GJ win that door attainment, eh, Tayu, thought ya ye, made a gone, eh, she mandu, bedu or shuyamle, who the door chow, swinu in the jadi. Sia, Miani yoka pi, a beauty jibe, Zaida, she used to be. But in Pawniagani, Boga, Lame Pionia. Ebo qua. Dear young Nero, Tija Navy, Lujanago, Amina Pamido. Tapi Petu, Shuyamale, Sura, Kenya, Bogua. Dagaro, Siane, Bahama, Sia the Bolly. Neo Salunga, Messiabe, Boye, Dajan, Kenya, Bog. Ame, Siaga, Minanda, Nibari, Ne, Tapi, Neo Buyamisu, Yumi, Lassia.